ब्रह्मांकर दास कलित पूर्व शिर तुले पेशागर हु वशिष्ठ दे जन्म होइले आज्ञा ग्रहण अरे जदुवंश कलंकिनी कहू कहीं रे ए जदुवंश कलंकिनी कहू कहीं रे मुझे मना कले मन मानु ना होए जदुवंश कलंकिनी कहू कहीं रे मुझे मना कले मन मानु ना होए उत्तर काटिरुत हरसिर एणिकी देले उत्तर काटिरुत हरसिर आरते करिलानी बाईरे जदुवंश कलंकिनी कहू कहीं रे मुझे मना कले मन मानु ना होए तुमर वचन नहिले सुभद्रा तोर खेली प्राण कहूथिले मानि जा तुमर वचन नहिले सुभद्रा तोर खेली प्राण नहिले मोर हस्तर जीवन जीवत हर नहिले मोर हस्तर जीवन जीवत हर आरते करिलानी बाईरे जदुवंश कलंकिनी कहू कहीं रे मुझे मना कले मना मानु ना हुरे जिते मना कले मना मानु ना हुरे छको आज्ञा अरे मुनि कलंका वंशल बला भाई करी अच्छा अच्छा सामान्य गोटाए कलंकिनी सह कि परिपति भाव रखी वृक्ष आपनकर होछि निष्कलंक वंश से गोटाए कलंकिनी सुभद्रा होछंदी कलंक कलंकिनी तेनु करी आपण ग्रहण करिवे नहीं सते हे बाबू हैं आपनकर निष्कलंक वंश सुभद्रा होछंदी कलंकिनी कलंकिनी तेनु करी आपण ग्रहण करिवे ना रात्रि जाक मने मने पळेइला सखाळू कहउछंदी सुभद्रा फिरी कलंकिनी आंकर फिरी निष्कलंक वंश हे बाबू सात पुरुषरु जंगू मारिगिरी अछि आपनकर सात पुरुषरु जंगू मारिगिरी अछि कह बेले कहि घरे डोंजु बुझिले आपण कहउछंदी सुभद्रा को कलंकिनी बोली आपनकर नुह कि जेमांकर नुह अरे मामू ए गारे छेड़ी हेले बुलेट चलेले नी रे बुलेट चलेले आपनकर नुह कि जेमांकर नुह श्लोक जहा प्रमाण दउछि आज्ञा लक्ष्य करन मामू कहउजी छोड़ो को कहउजी ए आहे ख्यात शक्र भगंग विधुर विमलन माधव गोपे जातम ख्यात शक्र भगंग विधुर विमलन माधव गोपे जातम व्यास मत्स्योदरी शिलवल जलधि पांडव जार जातक ए तो ए कथा कोन मु कहउछि ए कथा मामू कहउजी श्लोक जहा कहउछि ना एटा छोड़ो को जा कहउजी ना मूर्ख शोक छोड़ को हां हां छोड़ो कोडा ढोका बड़ारे पो चार जातक जो कहलो एटा दे बुझी पारली जार जातक बोले बुझी पारलनी ना पाकट कोलिया पिला बोली जो कहू नांदी गां गली बोले बोले आरो माया गोटे को बापा हे तो ओहो से ओ गांठिया मिक्सर चना तू मिक्स कर मिक्सर तू कहयो के मते तू मते कहयो के आके मिक्सर पिला लो सावधान भाई आपण रागन भाई वो रागे ना व्यास मत्स्योदरी शिलवल जलधि पांडव जार जातका वेश्या पुत्र वशिष्ठ कृमि रुधिर जम सर्वभक्ष हुतासम रुद्र प्रेताधिकारी त्रिभुवन विजयी हा आहि कस दोषे न जातम हे
अरे मूर्ख पिला ବେଙ୍ଗ ପଶିଗଲା ଏରେ कौन है କଣ୍ଠରେ ବେଙ୍ଗ ପଶିଗଲା कौन करी मु हाटा तो धरथिली ठीक रे पाड़ छिंक हाई ए तीनटा दिन को नहीं त्राही मनीष पिला तीनटा दिन जदी पेट भीतर रखिला रुंद रुंद आगिरी मरती मते जागु जतो छिंक आइला छिंकबा रखी दो पाड़ देना तू हले मु पानी बांगरा पार दी सेट बोल ରଖେ ତ ରଖେ ହେଲେ ଆଜ୍ଞା ଖ୍ୟାତ ଶକ୍ର ଭଗାଙ୍କ ବିଧୁର ମଳିନ ମାଧବ ଗୋପେ ଜାତ ଛକ ବୋଇଲେ ହେଲେ ଇନ୍ଦ୍ର ଭଗ ବୋଇଲେ ଯୋନି ଆପଣଙ୍କର ବାପା ସ୍ୱର୍ଗାଧିପତି ଇନ୍ଦ୍ରଙ୍କ ପାଖରେ ଅଛି କଳଙ୍କ ସେ ସହସ୍ର ଯୋନି ଧାରଣ କରିଥିଲେ ବିଧୁ ରୂପ ମଳିନ ଚନ୍ଦ୍ରଙ୍କ ପାଖରେ ରହିଲା କଳଙ୍କ ପକ୍ଷେ ବଢିଲେ ପକ୍ଷେ ଛିଡୁଛନ୍ତି ନା ନାହିଁ ମାଧବ ଗୋପେ ଜାତ ମା ବୋଲନ୍ତେ ଲକ୍ଷ୍ମୀ ଧବ ଯେ ବିଷ୍ଣୁ ଭଗବାନ ବିଷ୍ଣୁ କୃଷ୍ଣ ଅବତାର ଗ୍ରହଣ କରି କେତେ ଯେ କଳଙ୍କ କେତେ ଯେ ପାପ ବହନ କରିଛନ୍ତି ତାର କୌଣସି କଳନା ନାହିଁ ବ୍ୟାସ ମତ୍ସ୍ୟ ଦରିୟସୀ ଲବଳ ଜଳଦି ଆପଣଙ୍କର ପଣି ଗୋସେଓପା ବ୍ୟାସଙ୍କ ପାଖରେ ମଧ୍ୟ ରହିଛି କଳଙ୍କ ନା ନାହିଁ ସେ ଜଣେ କେଉଟୁନି ଗର୍ଭରୁ ଜନ୍ମ ପୁଣି ଦରିଆ ବୋଲନ୍ତି ସାଗର ତା ପାଖରେ ରହିଲା କଳଙ୍କ ଏତେ ହୀରା ମୋତି ମାଣିକ୍ୟ ସବୁ ନବରତ୍ନ ବାହାରିଲେ ସୁଧା ତାର ଜଳଟା ହଉଛି ଲୁଣିଆ ତା ପାଖରେ ରହିଲା କଳଙ୍କ ଆଗଟା ମିଠା ଥିଲା ନା ନାହିଁ ମତ୍ସ୍ୟ ଦରିୟସୀ ଲବଳ ଜଳଧି ପାଣ୍ଡବ ଜାର ଜାତକା ଆପଣ ହଉଛନ୍ତି ଜାର ଜାତକା ପିଲା ଆପଣଙ୍କର ସାତ ପୁରୁଷରୁ ଆଜ୍ଞା କଳଙ୍କ ଅଛି କହିବି ଲକ୍ଷ୍ୟ କରନ୍ତୁ ଆପଣଙ୍କର ବଂଶର କଥା ଆପଣ ଯେହେତୁ କଳଙ୍କିନୀ ବୋଲି କହିଲେ ଆପଣଙ୍କର ସାତ ପୁରୁଷ ପର୍ଯ୍ୟନ୍ତ କିପରି କଳଙ୍କ ମାରିକିରି ଅଛି ଆଜ୍ଞା ଲକ୍ଷ୍ୟ କରନ୍ତୁ ବସ ଆଜ୍ଞା ଧୈର୍ଯ୍ୟ ଧରି ବସ ଦିନ ଦିଟା ମନ୍ଦିର ନାଚ ନାଚିବ କଳଙ୍କିନୀ ବୋଲିକିରି ସାବ୍ୟସ୍ତ ନିଷ୍କଳଙ୍କ ବଂଶ ବୋଲି ସାବ୍ୟସ୍ତ କରିଦେବି ତାପରେ ଦେଇଦେବି ଆଉ ତାପରେ ଦେଖିବା କଣ କରିବା ଆଜ୍ଞା ବ୍ରହ୍ମାଙ୍କର ତସ୍କଳିତ ଉର୍ବ ଶିର ତୁଲେ ବ୍ରହ୍ମାଙ୍କର ତସ୍କଳିତ ଉର୍ବ ଶିର ତୁଲେ ନିଶାଗର ହୁବ ଶିଷ୍ଟ ଦେ ଜନମ ହୋଇଲେ ଶିର ତୁଲେ হরি নামরে ଥିଲା একই চন্ডালী হরি নামরে ଥିଲା একই চন্ডালী তা সঙ্গে বশিষ্ঠ ঋষি হেলে কৌতূহলী କେଳୁଣୁକୁ ହରନ୍ତେ ହେ ଶକ୍ତି ଋଷି ବରଣ ତାଙ୍କ ଠାରୁ ଜନ ହେଲେ ଋଷି ପରାଶର পরাশর হরিলে হে জাতি কেউটুনি পরাশর হরিলে হে জাতি কেউটুনি তাଙ୍କ ଠାରୁ ଜନ ହେଲେ ବ୍ୟାସ ମହାମୁନି ଠାରୁ ଜନ୍ମ ହେଲେ ବ୍ୟାସ ମହାମୁନି ଦେଖ ବ୍ୟାସ ମହାମୁନି ଭାଇ ବୋଉଙ୍କୁ ହରିଲେ ତାଙ୍କ ଠାରୁ ପଣ୍ଡୁ ଧୂତ ରାଷ୍ଟ୍ର ଜନ୍ମିଲେ ତୁମ୍ଭର ବାପାଙ୍କୁ ହେଲ ହେ ତୁମ୍ଭେ ପାଞ୍ଚ ଭ୍ରାତ ତୁମ୍ଭ ବଡ ବାପାଙ୍କର ହେ 100 ଗୋଟି ସୁତ ଆହେ ବାସବ ବଳା ତୁମ୍ଭ ସାତ ପୁରୁଷକୁ ଲାଗିଛି କଳା ହେ ବାସବ ବଳା तुम सप्त पुरुषरू नागिछि कला हे व्यास बला एहिपरि भाबरे आपणकर सात पुरुषरू कलंक लागिगिरि अछि आज्ञा आपण कहउछन्ती आपणकर निष्कलंक वंश सुभद्रा होचन्ती कलंकिनी बोली तुम सात पुरुषरू नागिछि कला रे अर्जुन सला बासव बला बासव अर्जुन सला
ମାସବ ବଳା ହଁ ମତେ ଶଳା ଶଳା ଶୁଭୁଛି। ତେଣୁ କରି ଆଜ୍ଞା ଏମିତି ଯଦି ଖୋଜିବା ସଂସାର ମଧ୍ୟରେ କେହି ମଧ୍ୟ ନିଷ୍କଳଙ୍କ ନୁହନ୍ତି, ସମସ୍ତଙ୍କ ପାଖରେ କିଛି ନା କିଛି କଳଙ୍କ ଅଛି ଆଜ୍ଞା। ତେଣୁ କରି ଗ୍ରହଣ କର। ଏ ଦୂତ ଯତେ ଯାହା କହିଲେ ସୁଥା ରଖ ରଖ ବିବଶ ହେ ହେ ଏହେ ନନ୍ଦ ବାଳା, ତୁମ୍ଭେ ନ ରଖିଲେ ନିଶ୍ଚେରେ କହେଲା। ରଖ ରଖ ବିବଶ ହେ ଏ ନନ୍ଦ ବାଳା, ତୁମ୍ଭେ ନ ରଖିଲେ ନିଶ୍ଚେରେ କହେଲା। ଚରଣ ତଳେ ପଡୁଛି ପୟର ଧରି ଗଡୁଛି, ଚରଣ ତଳେ ପଡୁଛି ପୟର ଧରି ଗଡୁଛି। ପାଶେ ଯାଚୁ ଅଛି ପ୍ରୀତି ବଛୋଳା, ତୁମେ ନ ରଖିଲେ ନିଶ୍ଚିରେ କହିଲା। ଗ୍ରହଣ କରିବେନି ଲୋ, ଗ୍ରହଣ କରନ୍ତୁ ଆଜ୍ଞା। ବନ୍ଦ କରି କହ ଆଜ୍ଞା। ଭଗବାନଙ୍କୁ ସ୍ମରଣ କରି ଚାଲିଯିବେ ମୋର ଶୟନ ମଣ୍ଡପ। ହଁ ତୁ ଶୋଇଲେ ତ ଆମେ ନଗେଇଦବୁ। ରାତିରେ ଯାକ ଚେତା ରହିଲା, ସକାଳ ପହରୁ ବୋଧେ ଶୋଇ ପଡିବି ବୋଲି। ଶୋଇଲେ ଆମେ ନଗେଇଦବା। ଆଉ ଭାଗ୍ୟରେ ନାହିଁ ଲୋ, ମୋହନି ଭାଗ୍ୟରେ ନାହିଁ। ନହେଲେ ମୁଁ କାଲି ତ ରହିବି। ଓଷ ଆଣିକି ଦେଲି, ଆଉ କଣ ଦେବି ତ, ଯେତେ ଭାଗ୍ୟରେ ଆଉ ପରିବର୍ତ୍ତନ ହବ। ନହେଲେ ମୁଁ ଶେଷ ଉପାୟ ଗୋଟେ ରହିଲା, ହଁ ସେ ଉପାୟଟା କହୁନ। କହିବି ଗ୍ରହଣ କରିବ ତ? ହଁ। ଗ୍ରହଣ କରିବ। ଅର୍ଜୁନଙ୍କ ନିରାଶ ବାଣୀ ସୁଭଦ୍ରା ଯେ ଶୁଣି, ଅର୍ଜୁନଙ୍କ ନିରାଶ ବାଣୀ ସୁଭଦ୍ରା ଯେ ଶୁଣି, ସତ୍ୟଭାମାଙ୍କ ନିକଟେ କହିଲେ ଏ ବାଣୀ। ସତ୍ୟଭାମା ଯାଇ ଶ୍ରୀକୃଷ୍ଣ ଆଗରେ କହିଲେ, ଆହେ ପ୍ରଭୁ ଅର୍ଜୁନ ଯେ ନାହିଁ ନାହିଁ କଲେ, ବଚନ ମଧୁର ଦେଖ ଶ୍ରୀକୃଷ୍ଣ କୁହନ୍ତି, ମାୟାବତୀ ପୁରକୁ ତୁମ୍ଭେ ଚଳବ ଝଟତି, ମୋହର ଆଦେଶ ମାୟାବତୀଙ୍କୁ କହିବ, ମାୟାବତୀ ଠାରୁ ମନ୍ତ୍ର ଧୂଳିରେ ଆଣିବ। ଶ୍ରୀକୃଷ୍ଣଙ୍କର ବଚନ ଘେନି ଦେଖ ସେଠାରୁ ଚାଲିଲେ, ମାୟାବତୀ ପୁରରେ ଯାଇ ପ୍ରବେଶ ହୋଇଲେ, ବଚନ ମଧୁର ଦେଖ କହନ୍ତି ମାୟାବତୀ, କରିବା ଅର୍ଜୁନ ଆରେ ତୋହର ବିରତି, ଚାରି ବେଦୁ ଚାରି ମନ୍ତ୍ର ହୋଇଛି ବାହାର, ସେ ଚାରି ମନ୍ତ୍ରକୁ ଦେବି ଦେଲେ ଯେ ସତରମ, ସ୍ତମ୍ଭନ ମୋହନ ବୈଶ୍ୟ ଆଦି ଉଚାଟନ, ଏ ଚାରି ମନ୍ତ୍ରକୁ ଦେବି ଦେଲେ ଯେ ବହନ। ଧୂଳି ନେଇ ସୁଭଦ୍ରା ସେଠାରୁ ଚଳିଲେ, ଅର୍ଜୁନଙ୍କ ପୁରେ ଯାଇ ପ୍ରବେଶ ହୋଇଲେ, ସାତ କବାଟ ପଡ଼ିଥିଲା ବଜ୍ରର କିଳି, ମନ୍ତ୍ର ପ୍ରଭାବେ କବାଟ ଫିଟିଲା ସେ କ୍ଷଣି।
ସୁଭଦ୍ରା ଅର୍ଜୁନଙ୍କୁ ଭେଟି ଏ ଅର୍ଜୁନ ଦେହରେ କୁକୁମ ଦେଲେ ଦେଖ ଫିଙ୍ଗି ସେ ସମୟ ଅର୍ଜୁନଙ୍କ ନିଦ୍ରା ଗଲା ଭାଙ୍ଗି निद्रारू उठी अर्जुन होई कोपा नळ हे होई कोपा नळ तत्क्षणे धरिले को सुभद्राଙ୍କ बाळ शिथिल कुल कुलंकी मुखे लज्जा नाही तो मुखे लज्जा नाही पर पुरुषरे प्रीति जिज्ञासावाणी अर्जुन दे कले सुभद्रा देवी तहु मने विचारिले मायावती कुहुक अंजन देइथिले कुहुक अंजन सुभद्रा नेत्र रे घेनिले काम कटाक्षण मनरे अर्जुन को चाहिले अर्जुन अंग रे काम मान भेदिला को भले अर्जुन अंग रे काम मान भेदिला लोम लोम के भेदिला हे कंदर परबाण से समय अर्जुन भांगी गला टाण देखो काम बाणरे अर्जुन होइले असंभाळ कहिले आस आस सुभद्रा रे आस मोर कोळ एहिपरि भाबरे अर्जुन सुभद्रांकर अंतः मिलन घटिछि वर्तमान अर्जुन सुभद्रांकर विवाह कार्य आयोजन करिबा किंतु हमर कर्ता बाबूंकर अनुरोध अधिकारी गोटे रिक्वेस्ट देछि विवाह पर जे जण सब ठीक पळवा जण करी कहूछि बराती डांस करी करी पळया